ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ତାକୁ ଭେଟିଲେ କାନ୍ତ ଯୁଗେ ହୋ। ରାଧିକା ଚଞ୍ଚଳ ମକର ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋ। ସଖୀ ଲୋ ବିଜେ କଲ। ଏ ମକର। ହେଥିର୍ ଲାଗି ବୁଟି ନାଇଁ ହେବ ବୋଲତା। ଏନ୍ତି ନାଇଁ କରବ ନ ମକର। ସବୁବେଲେ ଖାଲି ମକର। ନାଇଁ, କିଛି ନାଇଁ, କିଛି ନାଇଁ। ଏ ମା ଗୋ ବୋଲା କେ ମୁଇଁ ପେଚୁ ତୋରା ଗୁଟେ ଚାବି ବେଲ। ଏ ମକର। ଯା ଆମର୍ ସିଂହ ଦ୍ୱାର। ହଁ, ଏ ଦି ବର୍ଷ ସିଂହ ତ ଫାଡ଼ି ଦେଇଛନ୍। ଏ ମକର, ତମର ଆଡ଼େ କେନ୍ତା କେନ୍ତା ହଉଛେ? ମୋର୍ କଥା, ତୁମର୍ ଆଡ଼େ କେନ୍ତା? ଏ ମା, ମୋର୍ କଥା ପଚରାଛ କେରେ ମକର, ମୋର୍ କାଣା ଉନା ଦରା କସନା ପଡ଼ିଛେ ଜୁନା ଘୁସିଆର ଧରମେ ଦୁଇଟା ଟ୍ରାକ୍ଟର। ଦୁଇଟା? ଆରୁ ଆରୁ ତିନଟା ମାର୍ଶଲ ଆର୍ ଚାରଟା ବୁଆର୍ସଲ। ତମର ଟା ଧର୍ମେ କହୁଛେ ପିଉଛେ ରେ ମକର, ଯେ ତମର ଆଡ଼େ ଆର୍ କେନ୍ତା କେନ୍ତା? ମା, ମୋର୍ କଥା ନାଇଁ କହ, ମୁଇଁ ଭାରି ଗୁଲଗୁଲାତି ଖଟୁଛେଁ। ତମେ କାଁ ଗୁଲଗୁଲା ବନଉଛ? ନାଇଁ, ପହିଲେ ମୋର୍ ଶଶୁର ଗୁଟେ ଅଛନ୍ ଯେ ଏବେ ଆଉ ଶୁନି ନାଇଁ ପାରବାର୍ ନା, ଭଏଁରା ହେଇଗଲେ ନା। ଭଏଁରାଟା। ଏ ମା, ଭଏଁରା ହେଲେ ତ ଚଲତା। ମେଁ ପର ଖେଞ୍ଜାଟା ୟା। ଏ ଗାଁ ଭିତରା ବୁଢ଼ା କାଁ କରବା? ଏନ୍ତେ ଚାଲୁଥିସି, ଚାଲୁଥିସି, ଆରୁ କେନେ ଦୂର ସୁଲେ ପିଲା କେନେ ଗୁଟେ ଢଁ କରି ପାଡ଼ିଦେଲେ, ମକେ ଡାକୁଛନ୍, କେନ୍ ହେଲା ବୁଆ, ମକେ ଡାକୁଛନ୍? ଓଏ, ଏ ବୁଆ, ଯେ ଫିରମର ଗୁଟେ ଦେବ, ଶାଶ ଶଶୁର ବଲବାଟା ନାଇଁ ମିଲେ ମକର। ବେଶୀ ହୋ। ଓଏ। ଆର୍ ମୋର୍ ଶାଶ ଗୁଟେ ଅଛନ୍ ଯେ ଏବେ ଦେଖି ନାଇଁ ପାରବାର୍ ନା ଲୋ। ଏନ୍ତା ହେଲେ ତ ବାଟେ ଘାଟେ ହଗି ଦଉଥିବେ ନା ବୁଆ। ହଗା ମୁତା ନାଇଁ କରେ ନା କେ ଖାଣି। ଗୁଟେ କଥା ହେସି ପୁତା। ହଁ। ଅପ୍ଟେ ସପ୍ଟେ ନି ହେସି? ହେସି, ହେସି, ହେସି। ଯା ଗୋ ନନା, ଖର୍ସି ଖଣେ ଆନିଦେବ, ଛେରା ଦେବି ବୋଇଲେ ହେ କାଣି ଲୋ ଖର୍ସି ପାଏବା ପୁତା। ଏବେ ଅଫର ଗୁଁ କେନେ ଚାଲୁଛେ ନୁ? କୁକୁର ଗୁଁ ରେ ବେଡ଼ି, ରୋଡ କେ ଯାସି କୁକୁର ଗୁଁ, ମାନେ ଗୁଁ, ଛେଲି। ମା, ହେଟା ବି ଚିଟକି ଦେସ ନା। ଛେରା ଦେବା ଥିଲେ ହେଟା ବାଦ। ହେଟା ବି କସନ୍, ଯାର ଘରେ ଛେରା ନାଇଁ, ତାର ଘରେ ଛେରା ନାଇଁ ବଲସନ୍। ଦିଶୁଛେ କାଣି, ଛେରା ନାଇଁ ଦେଲେ ବାଡ଼ି ବାଡ଼ି ଦେସି ଯେନ୍। ମୁଇଁ ରାଣୀ ହେଲେ 4 ବଜା ପତେ ଶୁଇସି। ଏ, ସ୍ତ୍ରୀ ଲୋକର ମଣିଷଙ୍କର କର୍ତ୍ତବ୍ୟ ହେଲା ସୂର୍ଯ୍ୟ ନାଇଁ ଉଦବାର ଆଗରୁ ଆମେ ଉଠି ଯିବାର କଥା। ହଁ। ଆଉ ଯେ ସୂର୍ଯ୍ୟ ଉଦା ପର୍ଯ୍ୟନ୍ତ ଶୁଇସି, ସେ ଅଳ୍ପ ଆୟୁଷରେ ବିଧବା ହେବାର ଯୋଗ ଅଛି। ଜନ୍ ପିଲା ଛୁଆକେ ଶୀତ ମାସେ ଛାଡ଼ିକରି କେନ୍ ସକାଲେ କେନ୍ ମାଇକିନା ଉଠବା ମା? ମେଁ ମେଁ କରୁଥିବାରୁ ମୁଇଁ ନାଇଁ ଉଠାଁ, ବେଲ୍ କଣ ଚିଡ଼ଚିଡ଼ା ହେଲା ବେଲେ। ଯେ ବେଲେ ଏନ୍ତି ଖିଡ଼କି ଖୋଲା ହେଇଛେ ନା, ତାର ପାଟି ନା ଯଦି ଖରା ଚିଆ ଲାଇ ଧରି ହେଲେ। ସୋର କରସି। ଯେ ମୋର୍ ଘର ବାଲା ଗୁଟେ ଏନ୍ଟା ଲୋ। ଘର ବାଲା? ହଁ। ତମର? ମୋଟା ସୁଟା ହେଇକରି ମହୁଲ ବୁନ୍ ଲେଖେ ମେଛା ଧରସନ୍, ଥାଲେ ଭାତ ଖାଏସନ୍। ତାଙ୍କର ପେଟ୍ ଦେଖବ ବେଲେ ଘେରେଇ କରି ଅଛେ, 3 ଏକର 35 ଡିସମିଲ। ଏ ମା, ମକେ ଏକଡ଼େ ଦବ ନି ରେ ମକର, ମୋଟା ଦେଖନ ଡାଙ୍ଗ ନା। ଇଟା ସେନ୍ସଲେସ୍ ହେଇଯାଇଥିଲା ନା। ନାଇଁ ନା, ମକେ ଭଲ୍ ନାଇଁ ଲାଗୁଛେ ବେଲା କେ ସାଙ୍ଗେ ସାଙ୍ଗେ ଇଞ୍ଜେକ୍ସନ ଦୁଇଟା ଲଗାନି। କେ ସେ ପିଲାର ଶକ୍ତି ନାଇଁ ପୁରୁଥାଇ ସକାଳ ସକାଳ। ଏ ମା, ସକାଳ ସକାଳ ଶକ୍ତି ପୁରିଥି ତ ନା ବେଡ଼ି କାଣା କିଲା କି? ନାଇଁ, ନାଇଁ, ସଟ୍ ମାରଲେ। ଇ ବୋଇଲେ ସବୁଦିନ ଉପାସ ନା ଥିନି ପୁତା। ଏ ଜାନିଛୁ ତ ମୁଠେ ଖେଇ ଦେସି ବହିନୀ। ଆସ କରି କରି। ହଁ। ହି ଭାବଥିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ଆମେ ହେନ୍ତି ଏ। ଆରେ ବଡ଼ା ଦିନୁନ୍ ତମର ଦେଖା ହେର ସଜନୀ ହୋ, ସଜନୀ ହୋ। ଇ ସାଙ୍ଗ ବନେ ହେଲା ଆଏଲ। ଏଇ ମାନେ ତୁମର ଘର ବାଲା କେନ୍ ପଲଉଛନ୍ତି ଦେଖ ତ। ଗାଡ଼ିକେ ଘର ଭିତରୁ ନି ଷ୍ଟାର୍ଟ କଲେ। ଓ, ହେଟା ତମର ହିରୋ କେ? ଦେଖ। ବିଜନେସମ୍ୟାନ ହେଲୋ। ରନ୍ଧା ବଢ଼ା କାମ କରସନ୍ କେ, ପାତିଆ ଧରିଛନ୍ ଯେ। ରବି ଭଜା କେନ୍ତା ମଜା। କି ଭାବିଲେ ନା ଭେଟି ସାଙ୍ଗ ମରକୁରେ ଫୁଲ, ଭାବିଲେ ନା ଭେଟି ସାଙ୍ଗ ମରକୁରେ ଫୁଲ, ବଡ଼ା ଦିନୁ ତମ ଦେଖା ହେଲା। ଏ ମକର ସଜନୀ ହୋ, ସଜନୀ ହୋ। ମକର ହୋ, ସଜନୀ ହୋ, ଦେଖି ମନେ ହେଲା। ହେ ଛୁଆ ଦିନର୍ କୁଡ଼ି କାଚି ଖେଲର୍ କଥା ମନୁ କେଁ କର ଭୁଲି, ମକର ଆହା ମୋ ସାଙ୍ଗ ଜୁଲି। କୁଡ଼େ ବୁହି ପଖା ଦେଉଥିଲ କଲେ ମୁଇଁ ହଲ୍ ଧରି, ମୋର ମକର ଦୁଇକେ ରାନ୍ଧି କରି। ଥିଲା ବୁଢ଼ୀ ଥିଲା ବୋଲି ପଡୁଛେ ମନେ, ଥିଲା ବୁଢ଼ୀ ଥିଲା ବୋଲି ପଡୁଛେ ମନେ, ଏବେ ସିନା ଘର ଦୁଆର କର, ପ୍ରେମ କର। ସଜନୀ ହୋ, ସଜନୀ ହୋ, ସାଙ୍ଗ ବନେ ହେଲା ମକର ହୋ, ସଜନୀ ହୋ, ଦୁତି ବନେ ହେଲା। ଏ ମକର, ବଡ଼ା ଦିନ ପରେ ତ ତୁମର ମୋର ଭେଟ ସାକ୍ଷାତ ହେଲା। ତୁମେ ଥିଲ କାହିଁରେ ମକର, ଆମେ ଥିନୁ କାହିଁ? ଛୁଆ ବେଲେ ଦେଖ ତ ଆମେ ଗୁଟେ ଖଟେ ଶୁଆଶୁଇ ହେଉଥିଲୁ। ମାରେ, ଆଗର କଥା ସୁଲ କରେ ରେ ମକର। ଆର୍ ଦେହ ଛୁଆଁ ଛୁଇଁ ନାଇଁ। ତୁମେ ଖଟି ଗଲ ଗଡ଼ିଆ ଜୋରକେ, ରାଜ କରିବାର ପାଖେ, ସୁନାବେଡ଼ା ହସ୍ପିଟାଲ। ମହାନନ୍ଦ ଡକ୍ଟର ହେଲେ ଏବେ ରେପଡ଼। ଏ ମା, ହସ୍ପିଟାଲ ଏବେ ଧାଇ କାମ କରୁଛ, ଧାଇ। ଏ ମକର, କେତେ ଦିନ ପରେ ତୁମର ମୋର ଭେଟ ସାକ୍ଷାତ ହେଲା। ହଁ, ହଁ, ହଁ। ଯେ କାଣା ଖବର ଆଣିଛ? ମିଠା? ମକର ଘର ଆସିଲେ ମିଠା ଖାଇବୁ। ନାଇଁ, ଖାଲି ହାତେ ଲୋକ ଆଏସନ୍। ନାଇଁ କେ ଗୋ? ମକର ଘର ଛୁଆ ପୁତା ସେ ଆଜ୍ଞା ମକର ଘରେ ଗଲେ ଖାଲି ମକର କେନ୍ତା ଛୁଆ ବେଲୁ ମୁଇଁ ଜାନିଛେଁ ଗୋ, ମୋର ଟହଲ ମହଲ ଗୁରି, ଆରେ ହେଣୁଆ ଲଗା ଝୁରି। ହଁ, ଆରେ ଯାହା କହେଲ, କହେଲ ନ, ଆର୍ ଗୋଡ଼କେ କସନା ପାଏଲ ନ। ଯେ ଗୁଟେ କଥା ମୁଇଁ କହେମି ବୋଲଛେଁ। ବୁଝିପାରଲ? କାଣା? ତମେ ଯଦି ହଁ ବୋଲବ ବୋଲେ ତମକେ ଗୁପତ ଭାବେ ଗୁଟେ କଥାଟେ କହେମି ବୋଲଛେଁ। କାଏ, ଟୁରି? ନାଇଁ, ନାଇଁ, ନାଇଁ। ସେ କଥା। କାଏ କଥା କହ? ତମେ ଯଦି କିଛି ନାଇଁ କହେବାର ଅଛି। ହଁ, ଆର୍ ଗୁଟେ କଥା ହେ, ତମର ଘରେ କିଏ କିଏ ଅଛନ୍? ଏତେ ରାତି କିଏ ଥିବେ ନା? ମାତର କହେ। ମୋର୍ ନନ୍ଦ ଗୁଟେ ଅଛନ୍ ତ, ଜାକଡ଼ିଟା ସାତ ବେରି, ବେରି ନା ବେଲେ ବୈରୀ ବେଲେ ବେରି ନା କିଛି ସୋର ସୁତର ବରବାଟା କିଛି ନାଇଁ ନ, ଦେଖ ତ ଜୁଆନ ହେଲେ ନ। ତାର ସବ୍ ଠିକ୍, ତାର ଦିବ୍ୟ ସୁନ୍ଦରୀ ବରି। ଏବେ ସର୍ଟ ଭିଡିଓ ମାନେ ଛାଡୁଛେ ଯେ କେତେ ସୁନ୍ଦର ଦିଶୁଛେ ମୋବାଇଲ ନେ। ହଁ। ଏନ୍ତି ବି ସୁନ୍ଦର, ମାତର କାଁ କରବୁ, କଲିଯୁଗ ଗୋଟେ ସମ୍ବଲପୁରୀ ଭାଷା ନେ ନି ଲେଖଲେ କେ। ଯେତକି ସୁନ୍ଦରୀ ହେତକି ଗୁନ୍ଦରୀ, ଲୁକି ଲୁକି ମଜା। ଶୁଇଥିସି, ଶୁଇଥିସି ଗୋ, ଆର୍ କେ ବେମାର ସେ, କି ଦେବତା ସେ। ସପନା ଦେଖସନ୍, ସପନା ଦୋଷ। ସପନ ସି ଯେ, ହେ ସଙ୍ଗେ ଶୁଇଥିସି ଆରୁ ପେଟ ଭର ଖାନା, ଟାଙ୍ଗ ଉଠାକେ ସୋ ଯାନା, ଶୁଏଲା ସଙ୍ଗେ ସଙ୍ଗେ ମୁତନା। ହେ ସଙ୍ଗେ ଖଟେ ମୁତି ଦେସି ନା। ଛୁଆ ଲୋକ୍ ହେବା ହୋ। ଛୁଆ ଲୋକ୍, ହଁ। ଯେନ୍ ଗାଁକେ ଯିବ ବେଲେ ତମେ ଦୁଇ ଭଉଣୀ ଏକା ମତନ୍ ଯେ ଆମେ କାଏଁ ବଲମୁ ତ, ହେଁ ଗୋ। ନନ୍ଦ ଯେନ୍ଟା କି ଯେ ମୁତ୍ରି ଅସ ନାଇଁ ପାଏବାର୍। ମୁଇଁ ବି ମୁତୁଥିନି। ବୁଝି ପାରଲୁ? ଏ ଅସ କେ ଜାଣିନୁ, ମୁତ ତ ମୁତ ପାଏନ୍ ଦେବା। ଏ ମକର, ଯେ କାଏଁ କଥା ଗୁଟେ କହମି ବୋଲଥିଲ ଯେ କହ। ଇ ମାଇ ଦୂତିକା ବଇଲେ କୁଣାଳ ଚହି, ଇ ମାଇ ଗୁପତର କଥା କହୁଛି ମୁହିଁ। ମକର କଲେ କଲେ କହ, ମୋର କାନ ତଲେ ଘାଏ କହ। ଇ ମାଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ଭାଇ ଖାଇ। ଏ ପିଲା କାଏଁ କାମ ପଡ଼ବା ଯେ ମୋର ପାଖେ ପଠେଇ? ମନ କେ ନେଇ ଗଲା ଭେଲ। କାଁ କାମ ହେଲେ ଯେ? ଇ ତୁମ ଠାରେ ତାଙ୍କର ବଲିଛି ମନ ମା, ସେ ତ ପୁରୁଷ ଭ୍ରମର। ଆଗୋ ହେ କୃଷ୍ଣଚନ୍ଦ୍ର ସଙ୍ଗେ ବିହରିବ ରଙ୍ଗେ। ଆଗୋ ହେ କୃଷ୍ଣଚନ୍ଦ୍ର ସଙ୍ଗେ ମା ବିହା ହେବ ରଙ୍ଗେ। ସଜନୀ ଲୋ। ଦେଖ ପୁଅ ଭାଗ୍ୟ ଥିଲା ତୋର। ଇ କଥା କହବା ଲାଗି ମୋର ଘରକେ ଇଟା ମୁଇଁ ଖରାପ କଥା କହୁଛେ, ଇ କଥା କହବା ଲାଗି ଘରକେ ଆଇଛ। ବେଶର୍ମି, ଅଲାଜୁକ ଜ୍ଞାନ। ଯେନ୍ ମାଇ ଟିକେ ଲାଜ ନାଇଁ, ସରମ ନାଇଁ, ଇଜ୍ଜତ ନାଇଁ, ମହତ ନାଇଁ, କପଡ଼ା ନାଇଁ, ଲତା ନାଇଁ, ହେନ୍ତା କଥା। ହେ, ମୁଇଁ ତାର ସୁଗେ ହେତେ ନଙ୍ଗଲା ହେଇଛେ। କଥା ଶୁନ ହେ। ଇଜ୍ଜତ ନାଇଁ, ମହତ ନାଇଁ, ଇଜ୍ଜତ ନାଇଁ, ମହତ ନାଇଁ ବଲ ଦେ ସତମା। ଏ ମା ରାଧିକା ବୋଇଲେ ବାଇକି ହେଲୁ, ମକର ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ନେ ଗୋ, ମୁଇଁ ଯାର୍ ବି, ବନ୍ଦେ କ୍ୟା ମାରୁଛ, ମୁଇଁ ଯାର୍ ବି ନ୍ୟାୟ କହେସି। ଏନ୍ତା କଥା କହବା ବୋଲି ମୁଇଁ ଭାବି ନାଇଁ ଥି। ଏତି ଅଛେ, ଏଇଟା ଗୋଟେ ଯା। ଇଟା କେନ୍ତା କରି ପାପ କଥା? ଏଇଟା ଭଲ କଥା କହୁଛ। ଓଏ ଗୋ ମା, ପରର ପିଲା, ପରର ଟୁକେଲ କେ ଭଗବାନ ଛାତି ତଲେ ଲେଖି ଦେଇଛେ। କି ତୁମେ ଜାଣିଛ କି ନି ମୋର ମକର ଗୁଟେ ବିବାହିତା ନାରୀ ବୋଲି କରି? ଛି! ଆଗ ଶ୍ରୀକୃଷ୍ଣ ଅଟନ୍ତି ମୋର ଭଣଜା, ଏଟା ମୋର, ଏଟା ମୋର ଭଣଜା। ଏ ଖୁଦାନ କେ ପଠେଇ ଦେଇଛେ ତାକେ, ଯା। ଏ ଦାଇ ଓ। ମକର ସାଙ୍ଗ ହେତେ ଦିନ ପରେ ଭେଟ ସାକ୍ଷାତ। ଯେ କିଛି ଭଲ ମନ୍ଦ କଥା, ସୁଖର ଦୁଃଖର କଥା, ଏନ୍ତା କଥା ମାନେ ହେସି। କେନ୍ ନନ୍ଦ ନନ୍ଦନ ପରେ ମତେ ଦେଖିକରି ପସନ୍ଦ କରିଛନ୍ ଯେ ଏଟା କହେବା ଲାଗି ଆସିଛେ ଭାଇ। ନାଇଁ ଜାଣବାର ମୁଇଁ ବି ବିହା ହେଲା ଲୋକ ବୋଲିକେ। ଖୁଦାନ କେ ପଠେଇ ଦେଇଛେ ଭାଇ, ଭାଇ। ବାଛି କରି ଆନ୍। କାଣା? ସେଟା ବସବା ଲାଗି ଆଣିଛ? ଓଏ। ମୁଇଁ ପୁରାଣ ପଢୁଛେ ଇନ। ଇଟା ବସବା ଲାଗି ଆଣିଛେ। ଧର୍ମି ଆରେ ଏନ୍ତା, ଝାଡ଼ି ଦେମି ଏନ୍ତା, ଝାଡ଼ି ଦେମି ଏନ୍ତା। ମତେ ମାରବା ଲାଗି ଏଟା? ହଁ, ପୁରା ମାରି ଦେମି ଆରେ ଏନ୍ତା, ମାରି ହି ଦେମି। ହେ ତୋର ମକର କେ ବେଲେ ମାରବୁ। ହଁ। ତୋର ଜୀବନ କେ କେଁ ହେବୁ? ଲୋକେ ଜୀବନ ବଞ୍ଚବା ବୋଲି ଲକ୍ଷ ଲକ୍ଷ ଟଙ୍କା ଖର୍ଚ୍ଚା କରୁଛନ୍, ବ୍ୟାଟେରୀ ଲଗେଇ ହଉଛନ୍, ହାର୍ଟ ପ୍ରୋବ୍ଲେମ ହେଲେ, ଆର୍ ସେ ମରବା କେଁ? ଦୁଇ ଲୋକ ମରି ଯିମୁ ଯେ କେସ୍ ପତର ନାଇଁ ହେନା। ବଡ଼ ଚାଲାକ ମାଝି ଗୋ। ଏ ମା ଶ୍ରୀକୃଷ୍ଣ ଅଟନ୍ତି ମୋର ନିଜ। ମାନେ ଭଣଜା, ନିଜର ଭଣଜା ପରେ। ପଥର କେ ରଖି କରି ଆବ ଯା, ବେଶର୍ମି। ପଥର ଧରି କରି ମତେ ମାରି ଆସୁଛେ, ଓଲା ଯୁଗେନ। ପଥର କେ କେନ୍ ଭରି ଦେଲେ ରେ? ରଖି ଦେଇକରି ଆସବ, ଇଟ୍ ଗଦାଟେ, ଇଟ୍ ଗଦା ନ। ରଖଲି ନା। କେନ୍ ରଖଲି? ଆମର ବାକସ ଥି। ସେ ଭିତରେ ବାକସ ଗୁଟେ ଅଛି? ହଁ, 25 ନମ୍ବର ଚେନ୍ ଲାଗ୍ସି। ତାର ଚୋରନି ବାକସ କାହାରି କିନି ଦେଖେ, ମୁଇଁ ଜଣେ ଲୋକ ଦେଖେ। ବୋଇଲେ କାଁ ଯେ କି ଏକ ଦିନ ବଜାର ଗନୁ। କୁବି କେଜି କେତେ ଗୋ? 120। ଦୁଇଟା ଭରଲା। ବେଗୁନ କେଜି କେତେ ଗୋ? 60। ନେଲା ଆରୁ ଘର୍ ନେ ଉଲ୍ଟି ଦଉଛେ ଯେ ମାନେ 4 କେଜି, 4.5 କେଜି। ମୁଇଁ ପଇସା ଫେସୁରେ 1100 ଚୁରେ ହୋତଲେ କରି ନେଲେ ଆର୍ ଇଛନ୍ ନେ ଦୁଦୁଛେ ଦେଖ, ଏତ୍କି ଲୋକର ଭିତରେ। ତୁମେ ଇ ପ୍ରକୃତି ଅଛି ତୁମର। ଏ ମା ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଞ୍ଜା। ତାଙ୍କର ନାମେ କହି ନାଇଁ ପାଉ ଲଜ୍ଜା ଯେ ତୁ ଅଟେ ବଡ଼ ସିଆଣି। ନ ଜାଣି କହ୍ନେଇ କହିଥିବେ ପୁଣି ଦୂତୀକେ ଗୋ ଦୂତୀକେ। ତୋର ତ ମନେ ନାଇଁ କରବୁ ବିଚାର ଗୋ ଦୂତୀ। କହିଲ। ହଁ। ଆର୍ ଦିନେ ଏନ୍ତା କଥା ନାଇଁ ହେବାର ଅଛି। ମୁଇଁ ଖରାପ କଥା କହୁଛେଁ? ହେଁ? ଘର ଅଛେ, ଦୁଆର ଅଛେ, ପିଲା ଅଛେ, ତାର ଘରେ ଟଙ୍କା ଅଛେ, ପଇସା ଅଛେ। ଯେ ଆମ ଘରେ କାଣା ଭୁକେ ଶୋଉଛୁ? ଆମ ଘର ବାଡ଼ ଦୁଆରେ କେତେ ମା ଭଉଣୀ ବସି ପାରୁଛନ୍, ହେଡ଼େ ବଡ଼ ଘର। ଭୁକେ ଶୁଆ କଥା ନେଇ, ପିଲା ଘରେ ଇ ବର୍ଷ କପା 180 କୁଇଣ୍ଟାଲ ତକ କପା। ତୁମେ ଗୁଟେ କଥା ଚିନ୍ତା କରୁଛ କି? ହଁ। ହେଡ଼େ ବଡ଼ ଇଟ୍ କେ ଭରି କରି ଜିରେ ଦେଲା। ଏ ମା ତ। ଏ ଛୋଟେ ଦେ ରେ, ଛୋଟେ ଦେ, ହେଟେ ଦେ, ସେ ଭରି ଦେଲା ବୋଲଛେ। ଚାଲ, ନେକ୍ସଟ ଛୋଟା ମି ଚାଲ। ଯଦି କହିବୁ ଗୋ ବୋଇଲେ ବି ହେବା। ଇଏ ବୁଆ ଗୋ। ଆରେ କର। ଏଡ଼କି ପିଲା ଗୁଟେ ମତେ ଯଦି ହେଇଯାତା, ଏନ୍ତା କ୍ରିକେଟ ଖେଲା ଖେଲତି। ଏ, ମୋର ଏମିତି ତୋର ଘର ବାଲା ରଖି। ନାଇଁ, ନାଇଁ, ଗୁଟେ 5 ଟଙ୍କା। ଦୂତୀ ଜାଣିଥା ରେ ଆରେ ପର ପିରତି ବିଷମ। ଇ କଥା କହିକରି ମତେ ଫୁସଲା ବନାବ ନି। ଆଗୋ ହେ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ, ସେ ତ ହୋଇଲା ରହି ପାଷାଣ। ଦୂତୀ ଜାଣିଥା ରେ। ଏ ଶର୍ମି। କାନ୍ଦି ଲାଗୁଛି, କାନ୍ଦି ଲାଗୁଛି। ଇଆଡ଼େ ଶୁଣୁ ଥରେ ଗର୍ବିତା। ସାରୁ ଗଛ ତଲେ ବେଙ୍ଗ। ହଏ ଗୋ, ତ୍ରେତୟା ଯୁଗରେ ଠିକ ସେନ୍ତା ଅହଲ୍ୟା ବୋଲିକରି ଜଣେ ସୁନ୍ଦରୀ ସ୍ତ୍ରୀ ଥିଲେ। ଆଚ୍ଛା। ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ। ଓରେ, ତିନି ବ୍ରହ୍ମାଣ୍ଡେ ସୁନ୍ଦରୀ ପରେ ମୁଇଁ ବି ମୋର ବ୍ଲକ ପଞ୍ଚାୟତ ଗୁଟେ ସୁନ୍ଦରୀ ଥିଲି। ତୁମେ? ହଁ। ଏ ମୁହଁ କାନ କେ ଦେଖି ନାଇଁ ନା, ଇଛନ୍ ନାଇଁ ନା, ପିଲା ଛୁଆ ହେଲା ନା। ନାଇଁ ରେ, ତୁରେକେଲା ବ୍ଲକ ନା ସୁନ୍ଦରୀ କିଏ ବେଲେ ତାର ନାଁ ଉଡୁଛି। ସ୍ୱର୍ଗର ଦେବତା ମାନେ ଅହଲ୍ୟା ରୂପ ଯୌବନ କେ ଦେଖିକରି ଥରହର ହେଇ ଯାଉଥିଲେ, ଜାଣିଛ? ମୋର ବି ରୂପ ଯୌବନ କେ ଦେଖିକରି ଆଚ୍ଛା ଆଚ୍ଛା ନେତା ମାନେ ହଲି ଯାଉଥିଲେ। ପଞ୍ଚାୟତ କେ ସମିଥିଲେ ସିଧେ ସିଧେ। ଦିନେ ସ୍ୱର୍ଗର ରାଜା ଇନ୍ଦ୍ର, ସ୍ୱର୍ଗରେ ତ ଚୌକି ଥି ବସି ସୂର୍ଯ୍ୟ ଛଳନା କରି କରି ଅହଲ୍ୟା ସାଙ୍ଗେ ପିରତି କରିଥିଲେ। ଆଚ୍ଛା। ହେ ପର ପିରତି କରିଥିଲା ଅହଲ୍ୟା ନାରୀ ବୋଲି କରି ତାର ସ୍ୱାମୀ ଗୌତମ ଋଷିଙ୍କର ଶାପରେ ପାଷାଣ ହେଇଯାଇଥିଲା, ପଥର ପାଲଟି ଯାଇଥିଲା, ଜାଣିଛ? ଆଚ୍ଛା। ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ ମୋର ଜାଣିଥା ଦୂତୀ। ତାର ତ କେବେ ନେଇ ହେଲା ମରଣ, ତାର ତ କେବେ ନେଇ ହେଲା ମରଣ। ଦୂତୀ ଜାଣିଥା ରେ ପର ପିରତି ବିଷମ। ଜଳନ୍ଧର ବୋଲିକରି ଜଣେ ଦାନବ ଥିଲା, ଅନ୍ୟାୟ ଅତ୍ୟାଚାର କରୁଥିଲା। ତ ଅନ୍ୟାୟ ଅତ୍ୟାଚାରକେ 33 କୋଟି ଦେବତା ସହି ନାଇଁ ପାଏ। ଆଚ୍ଛା। ଦିନେ ନାରଦ ମହର୍ଷି ଜଳନ୍ଧର ପାସ୍କେ ଯାଇଛନ୍। ତୁମି ଜଳନ୍ଧର, ଆର୍ ମୁଇଁ ନାରଦ। ବାବୁ ଜଳନ୍ଧର। ହଁ ବବା। ଏନ୍ତା ତୁଇ ବି ଜଳନ୍ଧର ନେସି। କାଣା ତୁମେ ହଁ ବବା କହେସିଲ? ନାଇଁ। ଜଳନ୍ଧର କାଣା ନାରଦ ମହର୍ଷି କେ ବାବା କହେବେ? ବବା ନାଇଁ ବଲବା, ଗୁଟେ ଲୋକ ହୁଙ୍କାର ଦେଲେ କେନ୍ତା ବାବୁ ବୋଇଲେ ହଁ ବବା ତ ବଲବା ନା। ନାରଦ ମହର୍ଷି ସମସ୍ତଙ୍କର ଦେବର୍ଷି ନାରଦ ହେଲେ। ତେଣୁକରି ତାଙ୍କୁ ସମସ୍ତେ ଦେବକୁଳରୁ ମଧ୍ୟ ତାଙ୍କୁ ସମ୍ମାନ ଜଣାଉଥିଲେ। ବୁଝିପାରୁଛ? ତ ତୋର ପାଖରେ ଧନ, ଜନ, ଯୌବନ ସବୁ ଅଛେ ସିନା, ତୁଇ ଆଜି ଶକ୍ତିମାନ ହେଇକରି ସମସ୍ତଙ୍କୁ ଡରଉଛୁ, କିନ୍ତୁ ଗୁଟେ ଜିନିଷ ତୋର ପାଖରେ ଗୁଟେ କମି ହେଇଯାଇଛେ। ଆର୍ଗନ 5 ଗାଡ଼ି ତୋର ନି ନ? ନାଇଁ, ନାଇଁ, ହେଟା ନାଇଁ। ଗାଡ଼ି? ଆର୍ଗନ 5 ପରେ। ପାର୍ବତୀ ମାଙ୍କର ପରି ସୁନ୍ଦରୀ ସ୍ତ୍ରୀ ଗୁଟେ ତୋର ପାଖରେ ନାଇଁ। ପାର୍ବତୀ କାଣା ମୋର୍ ସ୍ତ୍ରୀରୁ ଏତେ ସୁନ୍ଦରୀ? ଆଜି ପାର୍ବତୀକୁ ମୁଇଁ ଆଣି ଯାଉଛେ, ରହ। ଚାଲ, ସମସ୍ତେ ମିଶିକରି ଆଣି ଯିବା। ପାର୍ବତୀକୁ ହରଣ କରିବା ପାଇଁ ଜଳନ୍ଧର ଯାଇଛି କୈଳାସପୁର। ଆଚ୍ଛା, ଆଚ୍ଛା। ସାହସ ଦେଖ। ଏ ମା ପାର୍ବତୀ ପତି ପ୍ରଭୁ ପଞ୍ଚାନନ। ସଙ୍ଗେ ଦିନେ କଲେ ତରଣ ରେ ମା, କଲେ ତରଣ। ବାବୁରେ, ସେତି, ସେତି, ସେତି ପିଟୁଛେ ନା। ଆର୍ ଦୁସରା ଜାଗା ନାଇଁ ମିଲବା? ପାର୍ବତୀଙ୍କୁ ଆଣିବା ପାଇଁ ଜଳନ୍ଧର କୈଳାସପୁରକୁ ଯାଇଛି। ମହାଦେବ କ୍ରୋଧରେ ଜର ଜର ହେଇକରି ତୃତୀୟ ନୟନ ଖୁଲିଗଲା। ଆଜି ଆଉ ଜଳନ୍ଧରର ନିସ୍ତାର ନାହିଁ। ଏ ଜଳନ୍ଧର अभी मारेंगे साले को। ମହାଦେବ ଜଳନ୍ଧରକେ ମାରବା ପାଇଁ ତ୍ରିଶୂଳ ଧରିକରି ବାହାରିଛନ୍। ଜଳନ୍ଧର ସଙ୍ଗେ ବର୍ଷ ବର୍ଷ ଯୁଦ୍ଧ କରୁଛନ୍, ଜଳନ୍ଧରକେ ହରେଇ ନାଇଁ ପାରୁଥିଲେ। କି ଜଳନ୍ଧର ମଧ୍ୟ ମହାଦେବଙ୍କୁ ହରେଇ ନାଇଁ ପାରୁଛନ୍। କି କାହାଠାରୁ କମ୍ ନାଇଁ ନ, କାହାର ବି ମୃତ୍ୟୁ ନାଇଁ ହଉଥି, ଜାଣିଛ? ଆଚ୍ଛା। ହଁ। କେନ୍ତା ନାଇଁ ମରୁଥି? କିହେ ବି ନାଇଁ ମରୁଥି। ଆଗୋ, ଆରେ ମୋକେ ଯଦି ଆଗର୍ ନୁ, ଦି ଦିନର୍ ନୁ ଫୋନ୍ ଫାନ୍ ଯଦି ଲଗେଇ ଦେଇଥିତେ, ଦୁଇ କେଜି ପୁରା ହରଣ କରିଦେଇଥିତି। ଆର୍ ଗୁଣ ନ ମେସେଇ କରି ଯୁଗ। ତୁମେ ଜଳନ୍ଧରକେ ତୁମେ ମାରବ? ମାରି ଦେଇଥିତି। ଯାହାର ଇଙ୍ଗିତରେ 33 କୋଟି ଦେବତା ଖଟୁଥିଲେ। ତାର ପାଦ ତଲେ। ତାର ପାଦ ତଲେ। ପାରି ନାଇଁ ପାରେ ଭଗବାନ, ମୁଇଁ ମାରି ନାଇଁ ପାରେ। କାଏଁ ଯେ ଦୁଇ ଲୋକର ମୃତ୍ୟୁ ନାଇଁ ହେତି ଜାଣିଛ? କାଏଁଥିର୍ ଲାଗି? ଆଗୋ ସତୀତ୍ୱ ବଳରେ ଦୁହେଁ ବଳିଆର। ସତୀତ୍ୱ ବଳରେ ଦୁହେଁ ବଳିଆର। ତାର ତ କେବେ ନାଇଁ ହେଲା ମରଣ। ତାର ତ କେବେ ନାଇଁ ହେଲା ମରଣ। ଜାଣିଥା ରେ ପର ପିରତି ବିଷମ ଗୋ। ଇ ତୁମର ଲାଗି ବୋଲି ମୁଇଁ ମାଡ଼ ବୋଲି, ଇ ମାଡ଼ ଖାଏଲି ମୋର୍ ଗୁସିଆ ହୋ। ଏ ଗୋସିଆ, ମା ପାର୍ବତୀ ସତୀ ଥିଲେ ବୋଲିକରି ଜଳନ୍ଧରଙ୍କର ମୃତ୍ୟୁ ନାଇଁ ହଉଥାଇ, ମହାଦେବଙ୍କର ମୃତ୍ୟୁ ନାଇଁ ହଉଥାଇ। ମା ପାର୍ବତୀ ସତୀ ଥିଲେ ବୋଲିକରି ମହାଦେବଙ୍କର ମୃତ୍ୟୁ ନାଇଁ ହଉଥାଇ। ତୁମେ କାନୁର କଥା କହୁଛ? କି ମା ଏଣେ କପଟି ଆମର କପଟ କଲେ। ଜଳନ୍ଧର ବେଶ ନିଜେ ଧଇଲେ ବୃନ୍ଦାବତୀ ହରିଲେ। ଭଗବାନ ବିଷ୍ଣୁ ଦିନେ ଜଳନ୍ଧର ଅବତାର ଧାରଣ କଲେ ଆଉ ତୁଳସୀ ସଙ୍ଗେ ରମଣ କଲେ। ଯେନ୍ ଦିନ ତୁଳସୀ ଦେବୀ ଅନ୍ୟ ପୁରୁଷ ସଙ୍ଗେ ରମଣ କରିଛନ୍, ଆଗୋ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ମରିଗଲା। ହଁ। ସତୀ ଭ୍ରଷ୍ଟ ହେଲା, ତାର ପତି ନାଶ ଗଲା। ଇଟା ପର ପିରତିର ଗୁଣ, ଇଟା ପର ପିରତିର ଗୁଣ। ବେଟି ଜାଣିଥା ରେ ପର ପିରତି ବିଷ। ତୁମକୁ ଜୁହାର କରୁଛି। ଯେନ୍ ଦିନ ଭଗବାନ ବିଷ୍ଣୁ ତୁଳସୀ ସଙ୍ଗେ ରମଣ କଲେ, ତୁଳସୀ ଯେତେବେଲେ ସତୀପଣଟା ନଷ୍ଟ ହେଇଗଲା, ତାର ପତି ଜଳନ୍ଧରର ମୃତ୍ୟୁ ହେଇଗଲା। ଜଳନ୍ଧରର ଯେତେବେଲେ ମୃତ୍ୟୁ ହେଇଯାଇଛେ, ତୁଳସୀ ଦେବୀ ଅଭିଶାପ ଦେଲେ ବିଷ୍ଣୁଙ୍କୁ। କାଁ ବୋଲି? ଯ ଆଜିଠାରୁ ତୁମେ ପଥର ହେଇଯିବ। ଆଚ୍ଛା। ଭଗବାନ ବିଷ୍ଣୁଙ୍କୁ ପଥର କରି ଦେଇଥିଲେ ତୁଳସୀ ଦେବୀ। ହଁ। ସେ ପଥର ଗଣ୍ଡୁକୀ ନଦୀ କୂଳରେ ପଡ଼ିଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଗଣ୍ଡୁକୀ ନଦୀ କୂଳରୁ କୀଟର ଉପରେ ଜନ୍ମ ହେଲା ଜଳନ୍ଧର। ଆଚ୍ଛା, ଆଚ୍ଛା। ସେ ପଥରକେ କାଟୁଥାଏ ଗୋଲ ଗୋଲ କରି କରି। ହଁ, ହଁ। ସେଟାକେ କହସନ୍ ଶାଲିଗ୍ରାମ। ଶାଲିଗ୍ରାମ। ଭଗବାନ ବିଷ୍ଣୁ ଆଶୀର୍ବାଦ କଲେ, ହଁ, ତୁଳସୀଙ୍କୁ। ହଁ। ଭଗବାନ ଯାହା କରନ୍ତି ପ୍ରାଣୀର ମଙ୍ଗଳ ପାଇଁ କରନ୍ତି। ଶାଲିଗ୍ରାମ। ଯଦି ମୁଇଁ ତୋର ସଙ୍ଗେ ସମ୍ପର୍କ ରଖିନେଇଥିଲେ ଜଳନ୍ଧରକେ ମାରି ନାଇଁ ପାରି। ଆଚ୍ଛା। ଆଉ ଜଳନ୍ଧରକେ ଯଦି ମାରି ନାଇଁ ପାରିଥିତି, ବେ ବିଶ୍ୱ ବ୍ରହ୍ମାଣ୍ଡକେ ସେ ରଖି ନାଇଁ ଦେଇଥି। ଗୁଟେ ଜଣଙ୍କର ପାଇଁ ଯଦି ବିଶ୍ୱ ବ୍ରହ୍ମାଣ୍ଡ ବଞ୍ଚୁଛେ, ହଁ, ସେ ମରିଗଲେ ବି ସେଟା ମଲା ସଙ୍ଗେ ସମାନ ହେ। ସମାନ। ଯା, ମୁଇଁ ତତେ ଆଶୀର୍ବାଦ କରୁଛେ, ମର୍ତ୍ତ୍ୟ ମଣ୍ଡଳ ତୁଇ ଗୁଟେ ଗଛ ରୂପରେ ଜନ୍ମ ହେବୁ। ଆଚ୍ଛା। ଆଉ ସଦା ସର୍ବଦା ଭଗବାନଙ୍କର ପୂଜାରେ ଲାଗୁଥିବୁ। ମୁଇଁ ତୋର ପତ୍ର ନାଇଁ ହେବାର ପର୍ଯ୍ୟନ୍ତ ଅନ୍ନ ମଧ୍ୟ ମୁଇଁ ଗ୍ରହଣ ନାଇଁ କରେ। ସେଇ ଅଜବାକ ପଠେଇଦେଲେ ହୋ। ତୁଳସୀ ବୃକ୍ଷ ରୂପରେ ଜନ୍ମ ହେଲା। ଆଚ୍ଛା, ଆଚ୍ଛା। ସଦା ସର୍ବଦା ବୃକ୍ଷର ତଳରେ ଭଗବାନ ବିଷ୍ଣୁଙ୍କର ବାସସ୍ଥାନ। ଶାଲିଗ୍ରାମଟେ ରଖବାର କଥା ତୁଳସୀ ଗଛରେ। ଆଉ ସେ ଶାଲିଗ୍ରାମରେ ପଥର ହେଇକି ଥିସନ୍ ଭଗବାନ। ଆଉ ସଦା ସର୍ବଦା ଭଗବାନଙ୍କର ଭୋଗ ଚଢ଼ାଲା ସମୟରେ, ହଁ, ତୁଳସୀ ପତ୍ର ନାଇଁ ହେବା ପର୍ଯ୍ୟନ୍ତ ଭଗବାନ ଅନ୍ନ ଗ୍ରହଣ ନାଇଁ କରେ। ଆଚ୍ଛା। ବୁଝିପାରୁଛ? ବୁଝିପାରିଲି। ସେ ପରପିରତି କରିଥିଲା, ଜଳନ୍ଧର ମରିଥିଲେ। ସେ ପରପିରତି କରିଥିଲା ବୋଲିକରି ଅହଲ୍ୟା ନାରୀ ପାଷାଣ ହେଇଯାଇଥିଲେ। ହେଲା, ହେଲା। ଯ! ସେ ପିଲାଙ୍କୁ କହିବ ଏଇ କଥା। କ୍ୟା ବୋଲିକି କହିବ ଗୋ ମା? ଇ ବାପିର ଦୋହରା ନା। ଯ, ସେ ପିଲାକେ କହବ, ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଛନ୍। ହେ ପ୍ରଭୁ। ଦେଖନ, ତାଲା ମାରିଦେଲ କି? ସେ ପିଲାଙ୍କୁ କହବ ଯେ ତୁମର ମାଇ ଘରେ 16ଟା ତାଲା ଦେଇଛନ୍, ଦି ଦିଟା ଜଗୁଆଲ, ଆଠଟା ଜଗୁଆଲ ରଖିଛନ୍। ଆଚ୍ଛା। ସମସ୍ତେ ଜଗି କରି ତୁମର ମାଇକେ ରହେସନ୍। ହଁ, ହଁ। ଯଦି ଗୁଟେ ଚାବି ନେ ଖୁଲି ପାରବେ, ହଁ, ମୋର ଘରକେ ପ୍ରବେଶ କରିବେ। ଜରା ବୁଆ। ହେ ଭଗବାନ। ହେ ଶ୍ୟାମ। ନାଇଁ ହେଲା ବୁଆ। ଚାଲ ଯୋ। କ୍ୟା କରମି ଆଜ୍ଞା, ଜର ପୋଡ଼ି ଯାଉଛେ। ନାଇଁ ଯ। ଯୋଇଥିଲେ ବି ଭାବି ଯାଇছি ତ। କାଏଁ ଭାବି? ମୁଇଁ କାଏଁଥିର୍ ଲାଗି କହେନି, ଖାଇବା ପିଇବା ଘର ଦ୍ୱାର ଅଛେ, ଭଲ୍ ଜମିନ ବାଡ଼ି ଅଛେ। ଛୁଚାଟା। ଆମେ ଘରେ କେନା ଭୁକେ ଶୁଇଛୁ? ଛୁଚାଟା ନାଇଁ ଗୋ, ପିଲା ଘରେ ଘି, 21 ବୋରା ଘି ପେଲେଇବ। 21 ବୋରା ଘି? ଘି। ଦେଖ, ଘି। କପା ପେଲେ 105 କୁଇଣ୍ଟାଲ କପା। ଆଟା ଲୋକ୍ ଜାନସନ୍ ନା ରେ କପା ପେଲାଟା, ଇ ବର୍ଷ ନୂଆ ଚିଜ ଗୁଟେ ପେଇଛି। କାଁ? ବଞ୍ଜଡ଼ା, ବଞ୍ଜଡ଼ା 7 କୁଇଣ୍ଟାଲ 13 କିଲୋ ବଞ୍ଜଡ଼ା ପେଇଛି। ତମର ସତନା କରବେ। 7 କୁଇଣ୍ଟାଲ 13 କେଜି ବଞ୍ଜଡ଼ା। ପିଲା ଘରେ ପେଟି ପେଟି ଗିଆ ବୁଇ। ପେଟି ପେଟି ଗିଆ ବୁଇ। ଆର୍ କେଁ, କେତେ ଗିଆ ବୁଇ କେ ଏମିତି ନର୍ଦାବେ, ସବୁ ପେଟି ଦି ଭରି ଦେଇଛନ୍ ନା। ଗୁହାଲ ଗୁହାଲ ପଇସା ପତର। ଗୁହାଲ ଗୁହାଲ ପଇସା ପତର। ଆର୍ ବୋରା ବୋରା ଘି। ଦେଖ, ଘି କେ ବୁରା ତି ଭରଲେ। ପଇସା ପତର କେ ଗୁହାଲ ତି ରଖଲେ। ଗୁହାଲ ତି ରଖଲେ। ଗିଆ ବୁଲ କେ ପେଟି ଭିତରେ ଭରଲେ। ପେଟି ଭରଲେ। ଉଲ୍ଟିଆ କଥା ହେ ସକେ? ଉଲ୍ଟିଆ ନି ନା, ଏଟା ଯୁଗ ହେନ୍ତି ହଉଛି। ଆଗର ଘରେ ହେ ପ୍ରକାର ମାନେ ତ ଗିଆ ବୁଲ ଉଛୁଣା ମାରବା ଯେ, ମାରବାର ଲାଜ ଯେ। ଇ ମାଇ ଦୁତିକା ବଇଲେ ଯାଉଛି ମୁହିଁ, ଆଗୋ ମୋ ବଚନି ମାନିଲ ନାହିଁ। ହେ ମା ଶୁଣି ରାଧିକା ନ ଦେଲେ ଉତ୍ତର। ଉତ୍ତର ଗୁଟେ ଦେବାର କଥା। ଗଲା ବାଟେ ତତେ ମାରୁହା ପର ମା ଘିଚିବେ ବୁଢ଼ା।